ນີ້ຄືສຸດຍອດລາຍສັກແຫ່ງປີ ພາກ 6 ລາຍທີ 1 ມັງກອນສູບຢາເສັ້ນ. ເຫັນຄວັນໂຕນໆຢູ່ປ່າ ອັນນີ້ມີແມ່ນພົ່ນໄຟໄດ້ສວຍ ກຳລັງສູບຢາປຸກ. ສັບພະຄຸນຂອງລາຍນີ້ກໍຈະເຮັດໃຫ້ຄົນທີ່ສັກມີຄວາມອົບອຸ່ນຢູ່ສະເໝີ ໂດຍໄອອຸ່ນຈາກໄຟມັງກອນ ແລະ ຈະສົ່ງເສີມດ້ານດວງວາສະໜາບາລະມີ, ເຮັດໃຫ້ມີຄວາມກ້າວໜ້າໃນໜ້າທີ່ການງານ. ຄັນເປັນຕຳຫຼວດກໍລະດັບພົນເອກ, ຄັນເປັນນາຍຄູກໍລະດັບຜູ້ອຳນວຍການ. ເຈົ້າຈະກາຍເປັນທີ່ເຄົາລົບນັບຖືໃນສັງຄົມ, ເພາະມັງກອນນັ້ນຄືສັນຍະລັກແຫ່ງກຽດຕິຍົດມາຕັ້ງແຕ່ບູຮານ. ເຫັນທຳອິດກູຄິດວ່າແບ້ເປັນປ້າເປີຍລົງເລັບຊະດອນີ້. ອູ້ຍ ຫາມຶງເອີຍ ມັງກອນເຜົາເລີຍເນາະ. ລາຍທີ 2 ພະຍັກຫຼິ້ນໂຍຄະ. ນີ້ຄືລາຍສັກເກົ່າແກ່ທີ່ສືບທອດກັນມາຕັ້ງແຕ່ສະໄໝພໍ່ກະໂດດ. ເພື່ອທີ່ສັກລາຍນີ້ ເຈົ້າຈະກາຍເປັນຄົນທີ່ສຸຂະພາບແຂງແຮງ, ມີຄວາມວ່ອງໄວດັ່ງເສືອໂຄ່ງ, ແຖມເປັນເສືອທີ່ສຸຂະພາບດີອີ່ສວຍ ເສືອໂຍຄະ. ໂລກໄພໄຂ້ເຈັບຕ່າງໆໃນໂລກນີ້ຈະມີສາມາດແຕະຕ້ອງເຈົ້າໄດ້ເລີຍ. ມີວ່າເຈົ້າຊິໃຊ້ຊີວິດໄດ້ສົ້ນຕີນສ່ຳເລີກໍຕາມ, ກິນເບແທນເຂົ້າ, ກິນເຫຼົ້າແທນນ້ຳ, ໂລກຕັບແຂງກໍມີສາມາດແດກເຈົ້າໄດ້ຄືຄົນອື່ນໆ. ສັກແລ້ວອາຍຸຍືນ ຕ້ອງເສືອໂຍຄະ. ລາຍທີ 3 ຍັນເຫັດໂກ້. ລາຍນີ້ເໝາະກັບສາວໆໄທບ້ານທີ່ມັກການຫາຢູ່ຫາກິນ, ຫາເຫັດຫາຫອນ. ພຽງແຕ່ເຈົ້າສັກລາຍນີ້ລົງໄປໃນສັນຫຼັງ, ເຈົ້າຈະກາຍເປັນຜູ້ຍິງທີ່ຫາກິນໝານທີ່ສຸດໃນໂລກ. ຂໍແຕ່ກ້າວຕີນເຂົ້າໄປໃນປ່າ, ເຫັດໂປ້ເຫັດລະໂງກຈະປາກົດຕໍ່ສາຍຕາຂອງເຈົ້າໃນທັນທີ. ສັກແລ້ວໂດ່ງດີໄປຂີ້ກະເຢບເຫັດ ຄວາມມັນໝານນະ. ເພື່ອທີ່ສັກລາຍນີ້ຮອດ 2-3 ປີນະ, ສາມາດເປີດບໍລິສັດສົ່ງເງາະເຫັດລະໂງກໄປຕ່າງປະເທດຈົນກາຍເປັນເສດຖີໄດ້ງ່າຍໆເລີຍ. ລາຍທີ 4 ສະໄປເດີແມນຂີ່ເສີຊົງ. ອັນນີ້ເປັນລາຍທີ່ແຮງບັນດານເຈີໃນການໃຊ້ຊີວິດ, ສື່ຄວາມໝາຍວ່າມີວ່າເຈົ້າຊິເກັ່ງສ່ຳເລີລະດັບຊຸບເປີຮີໂຣກໍຕາມ, ຖ້າເຈົ້າໂມ້ແຕ່ເຮັດເພື່ອຄົນອື່ນຈົນລືມດູແລໂຕເອງ, ມື້ໜຶ່ງຄວາມໂຊຍມັນຈະເກີດຂຶ້ນກັບເຈົ້າ. ຄືກັບສະໄປເດີແມນທີ່ການແຕ່ຊອຍຊາວໂລກນີ້ແຫຼະ, ບັດສຸດທ້າຍໂຕເອງໂປດຂີ້ແກ່ຊົງ, ມີທັນແນວຊຸດມັນຮັດເນາະສູ, ຂີ້ແຕ່ເສີຊົງເຕັມອັນຍາ. ເອີຍ ອັນຈັ່ງແມ່ນມັນໂຊ. ອັນເຫັນເປັນສີແດງໆ ອັນນີ້ມັນບໍ່ໄດ້ແມ່ນຮູບໂບເຈີເດ້, ນັ້ນມັນກ້ອນຂີ້ເນັ້ນໆ. ແຕ່ບັງເອີນວ່າຊ່ວງນີ້ປີເຕີ ພາກເກີກຳລັງອິນເລີຟກັບແມຣີ ເຈມ ກໍເລີຍຂີ່ອອກມາເປັນຮູບຫົວເຈີ ຂີ້ຂອງຄົນມີຄວາມຮັກນະ. ເອົາເປັນວ່າສຳລັບຕອນນີ້ກໍຂໍຕີລາຄາສາມຕະຫຼົບນົບສະບາດ ກາບຂໍຂອບໃຈ ລາກັນໄປກ່ອນ. ເບິ່ງຈົບແລ້ວຢ່າລືມໃສ່ປຸ່ມໄລປຸ່ມແຊໃຫ້ເປັນປະໂຫຍດ ກົດນະແມ່ ອີປອບຢູ່.